ତ ନମସ୍କାର ମୋର୍ ଭାଇ ଆରି ଭଏନୀ ମନ୍, ଯେନ୍ତିକି ତମେ ଶୁଣିରବାସ୍, ଡୁଡୁମା ଜଳପ୍ରପାତ ଆନେ ଯେନ୍ ଆକ୍ସିଡେଣ୍ଟ ହେଲା ଅଛେ, ଗୋଟେ ୟୁଟ୍ୟୁବର ଭିଡ଼ିଓ କରୁଥିଲା ଆରି ସେଠି ଭାସି ଗଲା ଅଛେ, ତାର୍ ନାଁ ହେଲା ସାଗର। ତାର୍ ସହିତ ଯୋଉ ଘଟଣା ଘଟଲା, ଆଗକେ ମିଶା କାର୍ ସହିତ ଏମିତି ଘଟଣା ନ ଘଟୁ। ତ ସାଗର ଆର୍ ତାର୍ ସାଙ୍ଗମନ୍ କେତେଟା ମିଶିକିନା ଡୁଡୁମା ଜଳପ୍ରପାତ ଆନେ ବୁଲକେ ଯାଇଥିଲା। ଭାଇର ନାଇକି ଗୋଟେ ଲାଷ୍ଟ ଭିଡ଼ିଓ ମିଶା ଅଛେ, ଦେଖି ପାରତେ ରବାସ୍। ଭାଇର ପୁରା ନାଇକି ଲାଷ୍ଟ ଭିଡ଼ିଓ ଏଇଟା। ତାର୍ ପଛେ ଭାଇ ଡ୍ୟାମ୍ ଥାନୁ ପୁରା ହଜି ଯାଇଥିଲେ। ପାଣି ଭିଡ଼ିଓ ବନେଇକେ ଯାଇଥିଲା ମଝିକେ, ଡ୍ରୋନ୍ କ୍ୟାମେରା ସହିତ ଭିଡ଼ିଓ କରିକେ ଯାଇଥିଲା ମଝିରେ। ହଠାତ୍ ରାନୀ ଗେଟ୍ରୁ ପାଣି ଖୋଲିଲା, ପାଣି ସ୍ପିଡ୍ ହେଲା, ଭାଇକେ ଭସେଇ ନେଲା। ଭାଇର ନାଇକି ଆଜି ପତି ମିଶା ନାଇକି ଭାଇର ନା ମିଲଲାନି। ଚାଲଲା ଅଛେ, ସର୍ଚ୍ଚ ଟିମ୍ ମିଶା କାମ ଜାରି ରଖଲା ଅଛେ। ଯେନ୍ତିକି ଭାଇ ନା ଜାଣିଥିଲା ପାଣି ଗେଟ୍ ଖୋଲବାଇ ବୋଲତେ, ସେନ୍ତି ଏ ଲୋକ ନା ଜାଣିଲେ କି ଭାଇ ଯାଇକରି ଆର୍ କେବେ ନା ଆସେନି ବୋଲତେ। ତ ହେନ୍ତି ହେସି, ତମେ ମିଶା ସାବଧାନ ରହା, ଯେନ୍ତି ଭିଡ଼ିଓ କରିକେ ଗଲାସ ବୋଲେ କି ବୁଲକେ ମିଶା ଗଲାସ ବୋଲେ ବେଶୀ କେଲି ନା ହୁଆ, ଇଟା ମାନେ ମଜା କରବା ଠିକ୍। ତ ଭାଇକେ ନାଇକି ତାର୍ ସାଙ୍ଗମନ୍ ବଞ୍ଚାବାର ମିଶା ଚେଷ୍ଟା କରଲା, ଡରି ସାହାଯ୍ୟରେ ନାଇକି ତାକେ ଝିକବା ଟ୍ରାଏ କରୁଥିଲା, ହେଲେ ମିଶା ସେଠି ମିଶା ଫେଲ୍ ରହେଲା। ଭାଇକେ ନାଇକି ଆଗନୁ ୱାର୍ଣ୍ଣିଂ ନା ମିଲିଲା, ଇକନ୍ତି ନା ଜାନିଲା, ତ ଡ୍ରୋନ୍ ମିଶା ସୁଟ୍ କରୁଥିଲା। ଭାଇ ନାଇକି ହାତ ଯୋଡ଼ି କରି ତାର୍ ସାଙ୍ଗମନକେ କହିଥିଲା କି ମୋକେ ବଞ୍ଚାଇ ଦିଆ ବୋଲିକିରି। ହେଲେ ମିଶା ତାର୍ ସାଙ୍ଗମନ୍ କାଏ କରବା, ଯେତ୍କି ତାଙ୍କର ଚେଷ୍ଟା ଅଛି ସେମାନେ କରଲାଏ। ହେଲେ ମିଶା ସେଥି ମିଶା ଫେଲ୍ ରହେଲାଏ। ଆର୍ ନେ ଭାଇ ଡ୍ରୋନ୍ ସଟ୍ କରିକେ ଯାଇଲା, ପୁରା ମାଷ୍ଟର ସଟ୍ ନାଇକେ। ପକନା ମଝିକେ ରହେଲା, ପାଣି ଆଇତେ ରହେଲା ଧୀରେ, ଭାଇ ମିଶା ଜଣା ନା ରହେଲା କି ସ୍ପିଡରେ ଆଇସି ବୋଲିକିନା। ହେଲେ ମିଶା ପାଣି ଆଇଲା ମିଶା ସେ ବଞ୍ଚବାର୍ କେତେ ଚେଷ୍ଟା କଲା ନିଜକେ ନିଜ୍, ଡ୍ରୋନ୍ ଫ୍ରୋନ୍ କ୍ୟାମେରା ଯାର ଧରିଥିଲା ସବୁ ଫୋପାଡ଼ି ଦେଲା। ସେ ନିଜକେ ବଞ୍ଚବାର ଚେଷ୍ଟା କରଲା, ଯେନ୍ ପକନା ଥି ଠିଆ ଉଠଲା, ସେଠୁ ମିଶା ଆଗକେ ଆଇବାର ଚେଷ୍ଟା କରଲା। ହେଲେ ମିଶା ପାଣି ଥାନୁ ବଞ୍ଚକେ ନା ପାରଲା, ଭସେଇକିରି ନେଲା ଆକା ଭାଇକେ। ଆର୍ ତାର୍ ବାପା ମିଶା ପଛେ ଆଇଲା, ଭିଡ଼ିଓ ଯେବେ ତାର୍ ସାଙ୍ଗମନକେ ଫୋନ୍ କରଲା, ତାର୍ ସାଙ୍ଗମନ ଫୋନ୍ କରଲା ତାର୍ ବାପାକେ କି ନା ଏନ୍ତି ସେନ୍ତି ହେଇଗଲା ବୋଲିକିନା। ପଛେ ତାର୍ ବାପା ଆଇଲା, ମିଡ଼ିଆ ଲୋକ୍ କହେଲା ମୋର୍ ପିଲାକେ ଫେରେଇ ଦିଆସ ବୋଲିକିନା। ତାର୍ ପଛେ ସଙ୍ଗେ ସଙ୍ଗେ ତୁରନ୍ତ ଆକ୍ସନ୍ ନିଆଗଲା, ସର୍ଚ୍ଚ ଟିମ୍ ମିଶା ଲାଗି ପଡ଼ଲା। ଏବେ ମିଶା କାମ କଣ୍ଟିନ୍ୟୁ ଜାରି ଅଛେ, ହେଲେ ମିଶା ନା ମିଲଲାନି ୟୁଟ୍ୟୁବର। ଆର୍ ଇ ସବୁ ଭିଡ଼ିଓ ମାନେ ଦେଖି ପାରତେ ବାସ୍ ପଛବାଟ ପ୍ଲେ ହେତେ ରିସି, ବୋଲେ ଭାଇର୍ ତାର୍ ହାଲତ କେନ୍ତା ହେତେ ରିସି ସେ ଟାଇମ୍ ଲାଗି। ତ ଇ ଡୁଡୁମା ଜଳପ୍ରପାତ ଅଛେ କୋରାପୁଟ ଜିଲ୍ଲା ଥାନେ। ଆର୍ ନାଇଁ କି ଭାଇର୍ ଇ ଷ୍ଟୋରି ଯେନ୍ ଏବେ ତ ଭାଇ ସନେ ଆକ୍ସିଡେଣ୍ଟ ହେଲା, ସେଟା ମିଶା ଗୋଟେ ମିଷ୍ଟ୍ରି କିନା ରହିଯାଇସି ବେ। ଯଦି ଭାଇ ମିଲଲା ବୋଲେ ତ ଭଲ୍ କଥା, ନା ମିଲଲା ବୋଲେ ଟିକେ ମିଷ୍ଟ୍ରି କରି ରେସି ବେ ଆରି। ତମେ ମିଶା ଯଦି କେବେ କୁନ୍ତି ବୁଲକେ ଗଲାସ ବୋଲେ କି ପିକନିକ୍ କରକେ ଗଲାସ ବୋଲେ ମିଶା ନାଇଁ କି ତମେ ଏନ୍ତି ୱାଟରଫଲ୍ ଦି ଗଲାସ ବୋଲେ ମିଶା ଆଗନୁ ସତର୍କ ହେଇରା, ନହେଲେ ଏଇ ଭାଇର ଘଟଣା ପୁରା ତମର ସହିତ ମିଶା ଘଟି ପାରେ। ସେଟାର ଲାଗି କହିଲେନି, ଟିକେ ଆଗଠୁ ଟିକେ ସାବଧାନ ରା। ତମର ଆଲିପାଲି ଲୋକକେ ମିଶା ତମେ ଟିକେ ସାବଧାନ କରଲା। ଏବେ ତ ବର୍ଷା ମାସ ଆଏ, ନଦୀ ବନ୍ଧ ପୋଖରୀ ଥାନେ ମିଶା ଟିକେ କମ୍ ଯା, ଯା ଯା ଟିକେ ସତର୍କ ରଖିକିରି କାରବାର କରା ଆରି। ତ ଆଜିର କା ଯେତ୍କି ଆକା, ଆରି ଗୋଟେ ମୁଇଁ ନୂଆ ଭିଡ଼ିଓ ସହିତ ଆଇବି। ଜୟ ହିନ୍ଦ, ଜୟ ଭାରତ।